ཡ་ཇུ་ལེ། དེ་ནས་ནང་པའི་ཆོས་སྐུལ་ཚོགས་པའི་དེ་ནས་ཚོགས་གཙོ་ཀ་བཀྲ་ཤིས་དབང་རྒྱལ་སྐུ་མགྲོན་གཙོས་པའི་དེ་ནས་ཚོགས་མི་ལྷན་རྒྱས་ལ་ཇུ་ལེ། དེ་ནས་ཡང་ཚོགས་གཙོ་དང་དེ་མིན་པ་དེ་ནས་ཡིན་ན་ཚོགས་པའི་ཚོགས་མི་དེ་ནས་ཇ་མ་རིགས་དེ་ནས་ང་དང་ནང་ཆོས་དང་འབྲེལ་བའི་སྐོར་ལ་དེ་ནས་སྒྲ་འཇུག་ཅོས་ཏེ་དེ་ནས་བཏང་ཐུབ་ན་དེ་ནས་ཅིག་ཕན་ཐོགས་རེ་འདུག་མོལ་ལེ་ཅིག་དང་དེ་ནས་སྐུལ་མ་རིགས་མཛད་མཁན་བྱུང་། དེ་ནས་དེ་ནང་བཞིན་དེ་ནས་དེ་རིང་ངའི་ཡི་ག་དེ་ནས་ང་དང་སྐྱབས་འགྲོ་སེམས་བསྐྱེད་དི་སྐོར་ལ་དེ་ནས་ཙ་པིག་ཞིག་གི་མདོར་བསྡུས་ཤིག་ཞུས་ཏེ་ཡིན་ན་ཕུལ་ལིན་ཇུ། སྐྱོད་པ་ཅིག་དེ་ནས་ང་དང་ད་ནང་པ་སངས་རྒྱས་པའི་ནང་ཁུལ་བ་དེ་ནས་ང་དང་སྐྱབས་འགྲོ་སེམས་བསྐྱེད་ཞུ་མཁན་པོ་གི་དེ་ནས་མ་ཁག་ཆེན་མོ་གི་ནང་ལས། སྐྱོད་པ་ཅིག་དེ་ནས་ད་སྐྱབས་འགྲོ་སེམས་བསྐྱེད་པོ་གི་དེ་ནས་ང་དང་ད་ནང་པའི་དེ་ནས་ཆོས་ཚང་མ་དེ་ནང་ཁུལ་བ་དེ་ནས་ང་དང་ཟུར་མཁན་ཙོགས་ཤིག་དེ་ནས་སྐྱབས་འགྲོ་སེམས་བསྐྱེད་དེ་ན་ཡིན་ནོག། སྐྱོད་པ་ཅིག་དེ་ནས་ང་དང་ནང་པ་སངས་རྒྱས་པའི་ཡིན་པ་ན་ཕན་ལ། དེ་ནས་དེ་ན་ང་དང་ཐེག་པ་ཆེན་པོའི་དེ་ནས་རྗེས་འཇུག་ཅིག་ཡིན་པ་ན་ཕན་ལ་དེ་ནས་ང་དང་དག་ས་ཅི་ཞུ་ནོག། སངས་རྒྱས་ཆོས་དང་ཚོགས་ཀྱི་མཆོག་རྣམས་ལ། བྱང་ཆུབ་བར་དུ་བདག་ནི་སྐྱབས་སུ་མཆི། བདག་གིས་སྦྱིན་སོགས་བགྱིས་པའི་བསོད་ནམས་ཀྱིས། འགྲོ་ལ་ཕན་ཕྱིར་སངས་རྒྱས་འགྲུབ་པར་ཤོག་མོལ་མཁན་ནི་ད་དེ་ཚིག་བཞི་ཀ་མ་མཁྱེན་མཁན་ཅིག་མ་ན་མེད་འགྲོ་ས་མེད་ནོག་ཇུ། སྐྱོད་པ་སང་ན་ད་དེ་སངས་རྒྱས་ཆོས་དང་ཚོགས་ཀྱི་མཆོག་རྣམས་ལ། བྱང་ཆུབ་བར་དུ་བདག་ནི་སྐྱབས་སུ་མཆི་མོལ་མཁན་ནི་དེ་ནས་དེ་ཚིག་གཉིས་ཀ་སྐྱེ་དེ་ན་དེ་ནས་ང་དང་ཅི་ཞུ་ནོག་ད། དཀོན་མཆོག་གསུམ་མ་དེ་ནི་ང་དང་སྐྱབས་འགྲོའི་སྐོར་པོ་དེ་ནི་དེ་ཀ་ན་གསུངས་ཏེ་ཡོད་ནོག་ལེ། དེ་ནས་བདག་གིས་སྦྱིན་སོགས་བགྱིས་པའི་ཚོགས་རྣམས་ཀྱིས། འགྲོ་ལ་ཕན་ཕྱིར་སངས་རྒྱས་འགྲུབ་པར་ཤོག་མོལ་མཁན་ནི་དེ་ནི་དེ་ཚིག་གཉིས་ཀ་གི་དེ་ན་ང་དང་སེམས་བསྐྱེད་དི་སྐོར་པོ་གསུངས་ཏེ་ནོག། ད་དེ་སྐྱོད་པ་ཅིག་དེ་ནི་ད་སྐྱབས་འགྲོ་ན་སེམས་བསྐྱེད་པོ་ག་ཟུག་ག་ང་དང་ཁག་ཆེན་མོ་ཡིན་ནོག་ཟེར་དེ་ནི་ང་དང་དྲི་བ་ཅིག་བཏང་ན་མཉམ་པོ། སྐྱབས་འགྲོ་མ་ན་ཁག་ཆེན་མོ་དེ་ཕི་ཡ་ནོག་ཇུ། ང་དང་དཀོན་མཆོག་གསུམ་མ་དེ་ནས་ང་དང་སྐྱབས་སུ་མ་ཆ་ན་དེ་ནས་དེའོ་ང་དང་ནང་པ་མ་ན་གྱུར་ར་མ་ནོག་ག་ལེ། དག་ས་ཡིན་ན་ཟུག་ག་ད་ང་དང་ཅིག་ཁང་པའི་སྒོའི་ཀ་དར་ལྕོག་